ສະບາຍດີ. ຄືຮີດໃສ່ເສື້ອຕະກະໂລແທ້ວະ? ໃສ່ໄປຫັ້ນແຫຼະ. ແມ່ນຕິດແສດກັບບາບີບໍ່? ບໍ່. ພາກັນມາແຕ່ໃສ? ມາແຕ່ສະຫວັນ ໄປແຕ່ເຊົ້າ ພຸ້ນໄດ້ກັບມາ. ໄອ້ເມກກິນບໍ່ນົມປ່ຽວນະ? ເອົານົມປ່ຽວກັບນົມມັນຫາແດ່. ຈະກິນນົມຫຍັງ? ເຕີຍເດ້ຊະ? ເຕີຍໄປຫາແມ່. ຍັງຊິມາຢູ່ບໍ່? ຂອງອ້າຍໂອວັນຕິນນະ. ນັ້ນແຫຼະ. ຂອງໄອ້ເມກໂຕປ່ຽວ ໂຕປ່ຽວມ່ວງບໍ່? ປ່ຽວມ່ວງ ປ່ຽວມ່ວງ. ຂອງເຈົ້າເດ? ເອົາໄໝ? ຊິລ້ຽງ. ແລກເປັນຂອງໃຜ? ກະບໍ່ຮູ້ນະ ເພາະວ່າທຸກຄົນກະມີສິດລຸ້ນ. ບໍ່ ຄິດຕອນແລກ ຄິດແນ່ໆ ຕ້ອງເປັນຂອງໃຜແນ່ໆເລີຍອະ. ເງິນມັນກະຫຼາຍເນາະ. ຫ້ວຍ ວ່າໄດ້ເຊີນ ອັນ ບາບີວ່າເດີນທາງໄກ ອ້າຍ ຫຼືວ່າຊິໃສ່ໄຟຟ້າໃຫ້ນ້ອງສາຍຟ້າພຸ້ນແຫຼະ. ເພິ່ນກະເວົ້າຢູ່ ແຕ່ບໍ່ແມ່ນຄົນແຖວນີ້ ບໍ່ແມ່ນຢູ່ນາທາດແລ້ວ ເພິ່ນວ່າ. ເພິ່ນເວົ້າໄດ໋ ໂດຍ ຂີ້ຕົວະເກັ່ງໆເນາະ. ຢູ່ດົງເຫັນ ຢູ່ພະລານພຸ້ນແຫຼະ. ເຮົາກະບໍ່ໄດ້ຄິດຫຍັງຫັ້ນນະ. ເຮົາກະແຮ່ງບໍ່ຄິດເລີຍເນາະ ໝູ່ວ່າແນວນັ້ນແຫຼະເນາະ. ນີ້ແຫຼະ. ເຫັນຢູ່ ໂດຍ. ເປັນ ເພິ່ນເອົານຳເທົ່າໃດຄ່າສ້າງ? ເພິ່ນວ່າ ແຕ່ກີ້ເພິ່ນວ່າ 9 ລ້ານ 2 ເນາະ. ແຕ່ເພິ່ນຫຼຸດໃຫ້ໄດ້ປະມານ 8 ລ້ານ 5. ໂອ້ ຂັບລົດໄຖມາແລ້ວ. ເປັນຈັ່ງໃດ ມັນພ້າວເດ້ ເພື່ອຖ້າຮອດຍາມແລ້ງກໍບໍ່ໄດ້ແຫຼະ. ແມ່ນ. ເຮົາຕ້ອງໄປຊວນເອົາຢູ່ນາເຈົ້າ ມີບໍ່ນາ? ບໍ່ມີແຫຼະ. ຊວນໃບເຕີຍຈັດການເລີຍ ໄປຊວນເອົາຢູ່ຫ້ວຍນະ. ເນາະ. ມັນຈຳເປັນເດ້ຊະເນາະ. ພີ່ນ້ອງເອີຍ ສະບາຍດີເດີເມກ. ໂດຍ ກັບມາພີ້ອີກແລ້ວພີ່ນ້ອງເອີຍເນາະ ເພາະວ່າເຮົາເຄຍວຽກເຄຍງານທາງສະຫວັນແລ້ວແລ້ວພີ່ນ້ອງເອີຍເນາະ ເຮົາກໍເລີຍຂາກັບມາ ກໍເລີຍມາແວ່ເບິ່ງຮ້ານນ້ອງໂບກ່ອນ ຈັກເລັກຈັກໜ້ອຍ ແລ້ວກໍຊິໄປຕໍ່ພີ່ນ້ອງເອີຍ ຈັກຊິໄປທາງໃດເນາະພີ່ນ້ອງເນາະ. ໂອ້ ຈວດຈາດໝາກພ້າວຫ້າວອີ່ຫຼີນີ້ ໄວອີ່ຫຼີລະເຂົາເຮັດເນາະ. ປູນກໍໄດ້ມາດຕະຖານນະນີ້ ແບບເທພື້ນແບບເນາະ ອ້າຍເມກເຈົ້າວ່າບໍ່? ເຂົາກ້ອຍປູນແບບເປັນສັດສ່ວນອີ່ຫຼີໄດ໋ ເຮົາເບິ່ງເນາະ ຫຼືວ່າແນວໃດ? ຫຼືວ່າຍັງບໍ່ແຫ້ງຄັກບໍ? ຍັງ ຍັງບໍ່ແຫ້ງເນາະ. ມັນເຫັນມັນ ໂອ້ ຄັກອີ່ຫຼີພີ່ນ້ອງເອີຍ. ໃສນໍ ເຈົ້າຂອງເຮືອນເພິ່ນຢູ່ໃສ? ຢູ່ບໍ່ເຈົ້າຂອງເຮືອນນີ້? ເຈົ້າຂອງຮ້ານແມ? ໂອ້ ຮ້ານຄ້າພີ່ນ້ອງເອີຍເນາະ ຢູ່ບໍ່ລະ? ໂບ ໂບ ຢູ່ບໍ່ລະພີ່ນ້ອງເອີຍ? ຕໍ່ພີ່ນ້ອງເອີຍ ຕົກໝົດມື້ໝົດເວັນ ຝົນກໍໄດ້. ພີ່ນ້ອງເອີຍ 2 ແມັດບໍ່ແມ່ເຖົ້າ? 2 ແມັດ 50 ຂໍ 2 ແມັດ 50 ຄູນ 2 ແມັດ 50 ເອີຍ 2 ແມັດ 50 ຄູນ 3 ແມັດບໍ່ ຫຼື 4 ແມັດ? 3 ເນາະ ຄູນ 3 ແມັດ. ພໍດີບໍ່ ໄອ້ເມກ ຊ່ຳນີ້? ມາແລ້ວ ແລ້ວແຕ່ຄົນມັກເນາະ. ເສົາກໍບໍ່ສູງປານໃດພີ່ນ້ອງເອີຍເນາະ ເສົາກໍປະມານ 3 ແມັດ ເສົາສູງຂຶ້ນເທິງກະ. ເອົ້າ ດຽວນີ້ຄືຮິດໃສ່ເສື້ອຕາກະໂລແທ້ດຽວນີ້ຮະ? ສະບາຍດີ. ຄືຮິດໃສ່ເສື້ອຕາກະໂລແທ້ວະ? ໃສ່ໄປຫັ້ນແຫຼະ. ແມ່ນຕິດແສດກັບບາບີບໍ່? ບໍ່. ພາກັນມາແຕ່ໃສ? ມາແຕ່ສະຫວັນ ໄປແຕ່ເຊົ້າ ພຸ້ນໄດ້ກັບມາ. ໄອ້ເມກກິນບໍ່ນົມປ່ຽວນະ? ເອົານົມປ່ຽວກັບນົມມັນຫາແດ່. ຈະກິນນົມຫຍັງ? ເຕີຍເດ້ຊະ? ເຕີຍໄປຫາແມ່. ຍັງຊິມາຢູ່ບໍ່? ຂອງອ້າຍໂອວັນຕິນນະ. ນັ້ນແຫຼະ. ຂອງໄອ້ເມກໂຕປ່ຽວ ໂຕປ່ຽວມ່ວງບໍ່? ປ່ຽວມ່ວງ ປ່ຽວມ່ວງ. ຂອງເຈົ້າເດ? ເອົາໄໝ? ຊິລ້ຽງ. ໝົດດຽວກັນເນາະ. ເທົ່າໃດ? 30 ພັນ. 30. ເອົາ ຈັບຢ່າງ 20 ພັນ. ອ່ະ 30 ໂອເຄ. ໄປພີ່ນ້ອງເອີຍ ໄປໄດ້ແລ້ວເນາະ. ເບິ່ງເຮືອນ ໄປຫານັ່ງຢູ່ຕູບເຮົາພຸ້ນແລ້ວບາດນີ້. ຫານັ່ງລົມກັນຢູ່ຕູບພຸ້ນແຫຼະພີ່ນ້ອງເອີຍເນາະ ບາດ. ເຕີຍັງຊິມາຢູ່ຕິ? ປີ້ງກິນແລ້ວບໍ່ຮອດດອກ? ຍັງຢູ່ ຍັງຢູ່. ອ້າວ ຄືບໍ່ປີ້ງ? ກິນຢູ່ ກິນຢູ່. ຍັງບໍ່ໝົດ. ໂອ້ ເຈົ້າຂອງລົດໄປໃສລະ? ໄປສະຫວັນບໍ່? ແມ່ນ. ປຽກໄປຈັກຕູບເຮົານີ້ ປຽກບໍ່? ບໍ່ ປຽກ. ໂຕ ຄົນສຸດທ້າຍກະ 55,000 ຂອງເຈົ້ານະໂບເນາະ. ໂອ້ ກໍບໍ່ຄິດວ່າຊິແມ່ນຂອງເຮົາ ບໍ່? ເຈົ້າຄິດວ່າຕອນແລກເປັນຂອງໃຜ? ກະບໍ່ຮູ້ນະ ເພາະວ່າທຸກຄົນກະມີສິດລົດ. ບໍ່ ຄິດຕອນແລກ ຄິດແນ່ໆ ຕ້ອງເປັນຂອງໃຜແນ່ໆເລີຍອະ. ເງິນມັນກະຫຼາຍເນາະ. ຫ້ວຍ ວ່າໄດ້ເຊີນອັນບາບບີ້ວ່າເດີນທາງໄກ ອ້າຍ ຫຼືວ່າຊິໃຊ້ໄຟຟ້າໃຫ້ນ້ອງສາຍຟ້າພຸ້ນແຫຼະ. ເພິ່ນກະເວົ້າຢູ່ ແຕ່ບໍ່ແມ່ນຄົນແຖວນີ້ ບໍ່ແມ່ນຢູ່ນາທາດແລ້ວ ເພິ່ນວ່າ ເພິ່ນເວົ້າໄດ໋. ໂດຍ ຂີ້ຕົວະເກັ່ງໆເນາະ. ຢູ່ດົງເຫັນ ຢູ່ພະລານພຸ້ນແຫຼະ. ເຮົາກະບໍ່ໄດ້ຄິດຫຍັງຫັ້ນນະ. ເຮົາກະແຮງບໍ່ຄິດເລີຍເນາະ ໝູ່ເວົ້າແນວນັ້ນແຫຼະເນາະ. ບາດອ້າຍລະຖືກຕົວະ ແປງລົດອີໝອມກະພໍວ່າຊັ້ນ. ໂອ້ ຖືກຕົວະເລີຍອ້າຍ ເສຍເຊວເລີຍ. ກະດີໃຈນຳຫຼາຍໆເນາະ ກະເປັນງົບເຮັດຫຼັງຄາບໍ່? ແມ່ນ. ເຮັດໂຄງຫຼັງຄາ ເຮັດໂຄງເຫຼັກຫຼືໂຄງໄມ້? ວ່າຢາກໄດ້ໂຄງເຫຼັກຫັ້ນນະ. ໃຊ້ຫວຽດບໍ່ມາເຮັດໃຫ້? ບໍ່ ໃຫ້ຊ່າງຄືເກົ່ານີ້ແຫຼະ. ເປັນຢູ່ຫັ້ນນະ. ໂດຍ. ເປັນ. ເພິ່ນເອົານຳເທົ່າໃດຄ່າຊ່າງ? ເພິ່ນວ່າ ແຕ່ກີ້ເພິ່ນວ່າ 9 ລ້ານ 2 ເນາະ. ແຕ່ເພິ່ນຫຼຸດໃຫ້ໄດ້ປະມານ 8 ລ້ານ 5. ໂອ້ ເພິ່ນຫຼຸດໃຫ້ຄ່າຊ່າງຫັ້ນບໍ່? ໂດຍ. ຄ່າໂຄງມັນຊື່ໆຕິ? ແມ່ນ. ແລະ ສ່ວນທີ່ 55,000 ນີ້ພໍບໍ່ ທັງສັງກະສີ? ກໍອາດຊິພໍ. ໂດຍ ໂດຍ. ເພາະວ່າລວມທັງເງິນຕົວເກົ່ານຳ ກໍບໍ່ໄດ້. ໂດຍ. ຜູ້ໃຫຍ່ທາງໃດເອົາມາໃຫ້ ຄືວ່າໃຫ້ຄັກໃຫ້ແນ່ແທ້? ຜູ້ເກົ່າຫັ້ນແຫຼະ ຕົວຜູ້ເພິ່ນຊື້ໄອແພັດໃຫ້ຫັ້ນແຫຼະ. ໂອ້ ອ້າຍໃຫຍ່ຢູ່ຝັ່ງໄທບໍ່? ໂດຍ. ໂອ້ ໂດຍ ໂດຍ ໂດຍ. ອ້າຍຈົນຕົກໃຈວ່າ ໂອ້ ຄືຫຼາຍແທ້ວະ. ດີໃຈນຳ ດີໃຈນຳ. ໂດຍ. ອ້າຍເສຍໃຈແນວໝູ່ຕົວະເນາະ ບໍ່ມາຫາເຈົ້າສອງມື້ເລີຍອ້າຍ. ຢອກໆ ພີ່ນ້ອງ ເອີຍ ຈົ່ມຫາຢູ່ ຈົ່ມຫາເລື່ອງບໍ່? ຮະ? ຈົ່ມຫາຫຍັງ? ຈັກນຳເພິ່ນແຫຼະ ບໍ່ເຫັນອ້າຍນິວມາເນາະ ເພິ່ນວ່າ. ໄປໆ ພີ່ນ້ອງ ໂຈະກິນນົມກ່ອນ ບຳລຸງສະໝອງກ່ອນແປັບໜຶ່ງເດີພີ່ນ້ອງເດີເນາະ. ພີ່ນ້ອງເອີຍ ບຳລຸງສະໝອງເສັດແລ້ວ. ພີ່ນ້ອງເອີຍເນາະ ກະຈັກຊິເວົ້າເລື່ອງຫຍັງກັນພີ່ນ້ອງເອີຍເນາະ ມັນຫຍຸ້ມກັນເຖິງແລ້ວ ມັນໝົດແນວຊິວ່າກັນແລ້ວພີ່ນ້ອງເອີຍ. ງົບເລື່ອງກໍ່ເດ້ສາວໂບ? ອັນນີ້ຍັງບໍ່ໄດ້ວ່າເທື່ອ ອັນນີ້ນະ. ໂອ້ ຍັງບໍ່ທັນພໍບໍ່? ເອົາຫຼັງຄາກ່ອນຫັ້ນນະ. ຍັງເຫຼືອປະຕູມ້ວນອີກໄດ໋ເນາະ. ແມ່ນ ໂອ້ ຍັງຫຼາຍຢູ່. ຄັນບໍ່ໃຊ້ປະຕູມ້ວນກໍໃຊ້ປະຕູເຫຼັກ. ໂດຍ. ເລື່ອນປິດ ແຕ່ວ່າຄັກແທ້ກໍຕູມ້ວນແຫຼະຄັກ. ແມ່ນ. ແລ້ວກໍຍັງເຫຼືອ ສົມມຸດຮ້ານແລ້ວແລ້ວ ຍັງເຫຼືອຕູ້ແຊ່ໄດ້ບັດນີ້ເນາະ. ຕູ້ແຊ່ຕັ້ງ ຕູ້ແຊ່ຕັ້ງມີແລ້ວເນາະ. ມີແລ້ວ. ຕູ້ແຊ່ນອນມີລະ. ມີແລ້ວບໍ່? ແມ່ນໆ. ຍັງເຫຼືອຊັ້ນວາງຂອງບາດນີ້ພີ່ນ້ອງເອີຍ. ແມ່ນ. ຊັ້ນວາງຂອງ ຊັ້ນຫຍັງ. ຍັງດິນອີກວ່າຊິມາຖົມອີກຫັ້ນນະ ດິນ. ຈັກລົດເພິ່ນວ່າ? ປະມານສອງລົດນີ້ແຫຼະ. ໃຜຊິຂາຍດິນຍາມນີ້? ນັ້ນແຫຼະ ຍາກແດ່ ຝົນຕົກແດ່ຫັ້ນນະ. ຕ້ອງແນມມາພ້າວເຮັດ ເຮົາຕ້ອງໄປແກ່ໃສ່ລົດໄຖໃນນາແຫຼະ ຊວນຂຶ້ນມາ ໃຫ້ບີ້ຂັບລົດໄຖມາໂລດ. ເປັນຈັ່ງໃດ ມັນພ້າວເດ້ ເພື່ອຖ້າຮອດຍາມແລ້ງກໍບໍ່ໄດ້ແຫຼະ. ແມ່ນ. ເຮົາຕ້ອງໄປຊວນເອົາຢູ່ນາເຈົ້າ ມີບໍ່ນາ? ບໍ່ມີແຫຼະ. ຊວນໃບເຕີຍຈັດການເລີຍ ໄປຊວນເອົາຢູ່ຫ້ວຍນະ. ເນາະ. ມັນຈຳເປັນເດ້ຊະເນາະ. ມັນຈຳເປັນຢູ່ໄດ໋ຊະ. ໃຜຊັ້ນນະ? ພໍ່ເຖົ້າ. ໄປຮັບຫຼານ. ນ້ຳຄິງບໍ່? ໂດຍ. ໂອ້ ສອງເຖົ້າຫຼານ ໝວກກັນນັອກເພິ່ນຫັ້ນນະເນາະ. ໂດຍ. ໃຜເບີກໃຫ້ໝວກກັນນັອກເພິ່ນ? ຈັກ ແມ່ເຮົາແຫຼະຊື້ໃຫ້. ນ້ຳຄິງ ຫາແຕ່ເລີກຮຽນພີ່ນ້ອງເອີຍ. ບໍ່ ອ້າຍຖາມຈາກໃຈ. ໂດຍ. ເຈົ້າມີຄວາມຮູ້ສຶກແນວໃດທີ່ວ່າເງິນ 55,000 ນັ້ນເປັນຂອງເຈົ້າຫັ້ນນະ? ກະຕົກໃຈຢູ່ຫັ້ນນະ. ເຕີບໜຶ່ງແລ້ວເນາະ. ແມ່ນ ເພາະວ່າເງິນຈຳນວນນັ້ນມັນກະຫຼາຍແຮງຫັ້ນນະ ຫຼາຍແຮງ ໂດຍ ສຳລັບເຮົາເອງຫັ້ນແຫຼະ. ໂດຍ. ກະດີໃຈຫັ້ນນະ ບໍ່ຄິດ. ຕອນແລກອ້າຍນະຄິດວ່າຕ້ອງເປັນ H26 ເບົາລີແທ້ໆວ່າ ອ້າຍຕ້ອງວ່າ ອ້າຍຄິດແນວນີ້ແຫຼະ. ແມ່ນແລ້ວແຫຼະ ຂອງ ເຮົາກໍຄິດຢູ່ເດ້ ແມ່ນຊິເຊີໄພກັນເອງບໍ່ ສອງພໍ່ລູກນີ້ວ່າ. ໝົດນະກໍອ້າຍວ່າຕ້ອງເປັນຂອງບີ້ເອງລະໄປ ວ່າປະມານນີ້ແຫຼະ. ນັ້ນແຫຼະ. ແລ້ວເພິ່ນແຮງມາເຍີ້ຍອ້າຍ ບາດນີ້ແຮງມາເວົ້າໃສ່ອ້າຍ ມາແມ່ເຮືອນໂບນີ້ ມີຂອງເຊີໄພແນວນັ້ນແນວນີ້ ໃຜຊິເຊື່ອເນາະ. ກໍດີໃຈນຳຫັ້ນແຫຼະເນາະ. ໂດຍ. ໃສ່ໃຈນ້ອງໂບພີ່ນ້ອງເອີຍເນາະ. ໃສ່ເຕີຍຄືຍັງບໍ່ມາຈັກເທື່ອ? ຈັກເດ. ກິນລ້ຽງຫຍັງມື້ນະ? ກິນລ້ຽງຫຍັງ? ໄດ້ເງິນແລ້ວກິນລ້ຽງຫຍັງ? ຮະ? ໄດ້ເງິນແລ້ວກິນລ້ຽງຫຍັງມື້ນະ? ໂອ້ຍ ເຮັດເຂົ້າປຸ້ນສູ່ເພິ່ນກິນ. ມື້ແລງມີເມນູຫຍັງມື້ແລງ? ຈັກເດ ຍັງບໍ່ໄດ້ເບິ່ງຊ້ຳ. ແມ່ນມີເມນູກໍເອີ້ນໄດ້. ຂ້ອຍຊິມາຝາກທ້ອງຝາກໄສ້ນຳ. ອ້າຍຢາກກິນອັນນັ້ນບໍ່? ກິນຫຍັງ? ອ້າຍຢາກກິນປີ້ງເປັດ. ປີ້ງເປັດ. ໂອ້ຍ ຖ້າກິນວັນເກີດເບວເດີ. ມື້ໃດ ມື້ໃດ? ເດືອນໜ້ານີ້. ເດືອນໜ້າພຸ້ນ. ແມ່ນ. ວັນເກີດເຈົ້າເດຊະ? ເດືອນ 10. ເດືອນ 10 ພຸ້ນ ແຮງເຫິງບັດນີ້. ແມ່ນ. ອັນນີ້ຫາແຕ່ເດືອນ 8. ແຕ່ວ່າຈັ່ງໃດກໍຮອດແລ້ວ ບໍ່ໄດ້ອັນດົນເດ້. ບໍ່? ຈັ່ງໃດກໍເບິດເດືອນແລ້ວກໍເຂົ້າໂຮງຮຽນແລ້ວນີ້. ເປັນສາວ ມ.7 ແລ້ວເນາະ ບັດນີ້ເນາະ. ແມ່ນ. ປີໜ້າກໍຈົບ ອົດເອົາ. ແມ່ນ. ເປັນຫຍັງດອກ. ໄດ້ເຫັນແຕ່ຕອນແລງແລ້ວບັດນີ້. ຊິໄດ້ພໍ້ກັນແຕ່ຍາມແລງແລ້ວຕິ. ແມ່ນ. ເລີກຮຽນ ກາງເວັນແລ້ວແຫຼະ. ແມ່ນ. ບໍ່ໄດ້ພໍ້ແລ້ວບັດ ພີ່ນ້ອງກໍຊິບໍ່ເຫັນແລ້ວບັດນີ້ເນາະ. ອອກໂລດນະໂບຍ. ບໍ່ໄດ້ແລ້ວ. ມັກຮຽນເນາະ ຄົນມັກຮຽນ ຄືອ້າຍນີ້ປະ. ໄປເລີຍນະ. ເອົ້າ ລົດບໍ່ຕ້າເປັນຫຍັງອັນນີ້ພີ່ນ້ອງເອີຍ? ລົດບໍ່ຕ້າເປັນອະໄລ? ເກີດອະໄລຂຶ້ນກັບລົດບໍ່ຕ້າພີ່ນ້ອງເອີຍ? ເປັນຫຍັງ? ລົດເປັນອະໄລ? ເອົ້າ ພາກັນໄປແປງລົດແປງລາງລະບາດນີ້. ພີ່ນ້ອງເອີຍ ລົດບໍ່ຕ້າເກີດອຸບັດຕິເຫດ ຈັກເປັນພີສັງພີ່ນ້ອງເອີຍ. ນອນຄືຊິມ່ວນເນາະ ຝົນຕົກແບບນີ້ເນາະ. ແມ່ນ. ພີ່ນ້ອງເອີຍ ຕົກເບິດມື້. ເບິ່ງ ຟັງບໍ່ຕ້າເວົ້າກະ ໃສ່ວະ ເນັດຄືບໍ່ໄດ້ວະ ເນັດທຳໄມໄມ່ໄດ້. ເນັດຈະໄດ້ບໍ່ໂບ? ບໍ່ປານໃດ. ເອົາເລີຍ ເປັນຫຍັງ ເປັນຫຍັງ? ໂອ້ຍ ເຊັດຊ່ວງລ່າງ ມັນກິນຢາງໃນ. ໂອ້ ເບິ່ງກະຄັກລົດ ຈົນຫຼູດເຈນຮອດພ້າຍພຸ້ນແຫຼະ. ເອີ ຢ້ານລະເບີດດ້ວຍ. ແຕ່ມື້ເຊົ້ານີ້ກໍຕົກເລີຍປາກທ່ອເຮືອນເບວອີກ ຕຳລົດ ອັນຄານປີກນົກຈົນບ້ຽວອະ. ນັ້ນ. ເລື່ອງໄຊໂອໂຕ້ເດີ ຢູ່ເລື່ອງໄຊໂອໂຕ້ ລົດຜູ້ໃດພວງມາໄລສັ້ນຄືຜີເຂົ້າມາໂລດ ຫາຍຈ້ອຍ. ອ້າວ ອີຫຍັງອັນນີ້ພີ່ນ້ອງເອີຍ? ເລື່ອງໄຊໂອໂຕ້ເດີ ຢູ່ເລື່ອງໄຊໂອໂຕ້ ລົດຜູ້ໃດພວງມາໄລສັ້ນຄືຜີເຂົ້າມາໂລດ ຫາຍຈ້ອຍ. ຫາຍແລ້ວບໍ່ ຂອງເຈົ້າຫາຍແລ້ວບໍ່? ເງິນໃນກະເປົານະຫາຍແລ້ວບໍ່? ພີ່ນ້ອງເອີຍ ເລີຍຊະ ອ້າຍ ບໍ່ເອີຍ ເມື່ອຍເດ້. ຈັກຊິໄປທາງໃດຕໍ່ ນ້ອງນ້ອຍໂທຫາກໍວ່າບໍ່ໄດ້ອອກມາມື້ນີ້ ພີ່ນ້ອງເອີຍ ຢູ່ບ້ານເນາະ ພີ່ນ້ອງເນາະ. ນ້ອງນ້ອຍເຮົາກໍໄດ້ ບາດນີ້ກໍບໍ່ຮູ້ໄປທາງໃດເລີຍບາດນີ້. ໄປພີ່ນ້ອງເອີຍ ຢູ່ດີມີແຮງເດີພີ່ນ້ອງເດີເນາະ ພົບພໍ້ກັນໃໝ່ໃນຄລິບໜ້າ. ສຳລັບຄລິບນີ້ລາໄປແລ້ວ ບາຍບາຍ. ໂດຍ ສະບາຍດີເດີ. ໂດຍ.